ມື້ແລ້ວພວກເຈົ້າກິນຢູ່ນີ້? ໄດ້ຍິນເຂົາວ່າສາມມື້ສີ່ມື້ລະ. ໂອ້ຍ ຈະແມ່ນພວກເຈົ້າເນາະ ພວກຂ້ອຍກິນຢູ່ໃສ ພວກເຈົ້າຍັງນຳມາຢູ່ ກິນຢູ່ປ່າຢູ່ດົງກໍຍັງນຳມາຢູ່ເບິດບ້ານ ມີແຕ່ພວກຂ້ອຍນີ້ແຫຼະ ສອງມື້ສາມຄືນຢູ່ໃສ ອາດຈະຕັ້ງວົງມື້ນີ້ກໍຈະແມ່ນພໍ່ຈະແມ່ນໂພ ຢູ່ນາຍ ເບິ່ງດູ ກິນກະທິມອີ່ຫຍັງ ອັນນີ້ມີແຕ່ແປັບຊີ ອັນນີ້ກໍເຂົາໃຊ້ກໍເນາະ ຜິວຂາວນີ້ ອັນນີ້ຫຍັງ ກິນໄດ້ສອງມື້ສາມຄືນກໍຍ້ອນກິນຢານີ້ແຫຼະ ແກ້ແຫ້ງນີ້ແຫຼະ. ແລ້ວກະອັນນີ້ ນີ້ ທີ່ດີ ດີທັອກນີ້ ບໍ່ມີຫຍັງ. ອັນ ໃຫ້ຂ້ອຍຖາມແດ່ດູ ອັນ ແມ່ນໃຜເປັນຄົນແຈ້ງ? ອ້າວ ກໍພໍ່ໃຫຍ່ຕູ້ກັບເຈ້ກ້ອຍເດ້ ແຈ້ງວ່າກິນສາມມື້ສີ່ຄືນແລ້ວນີ້. ໂອ້ຍ ຫ່າແດກດາກເອີຍ ອັນບໍ່ຊວນມື້ດຽວນີ້ ຫ່າມຶງເອີຍ ແຈ້ງວ່າເຂົາເຈົ້າມາຈັບຊຸມກູ. ສົມພໍເພິ່ນເຫັນ ເພິ່ນເຫັນເພິ່ນກວາດເດີ່ນບ້ານມື້ເຊົ້ານີ້ ເພິ່ນສ່ອງເບິ່ງຢູ່ ວ່າລະຫ່ານະ ເກີດແຕ່ກັບກູ ຫ່າພໍ່ມຶງເອີຍ. ຈັ່ງຊີ້ກໍເລີຍແຈ້ງ ໜ້າເກົ່າ. ຂ້ອຍກໍບໍ່ຮູ້ແຫຼະ ລາວໃຫ້ມາເບິ່ງຊຸມເຈົ້າ. ອ້າວ ແລ້ວພວກເຈົ້າແມ່ນໃຜຊັ້ນນະ? ກະສ່ຽວພໍ່ໃຫຍ່ຕູ້ນີ້ແຫຼະ. ໂອ້ຍ ແມ່ນອັນໃດ? ກູລະວ່າແມ່ນໃຜ? ກິນນຳກັນ. ໂອ້ຍ ມາ ແມ່ ໃສ່ຂະໜົມມາປຸງອີກແມ່. ປຸງອີກສອງຊອງ. ເອີ ປຸງ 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 ເອົາ ນີ້ເຂົາແມ່. ເອົາ ເຢັນ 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 ເຕັມໆເລີຍ. ເອົາ ຍົກເລີຍ ຍົກເລີຍ. ສຳລັບສາຍດື່ມ ສາຍເມົາ ສາຍປາຕີ້ ສາຍສ້າງສັນຫັ້ນນະ ຢ້ານຂັບລົດກັບບໍ່ຮອດບ້ານບໍ່ຮອດເຮືອນ ຢ້ານເມົາຄ້າງ ຢ້ານເຈັບຫົວ ຢ້ານເຈັບເກົ້າເມົາຫົວຍ້ອນເມົາຫັ້ນນະ ແລ້ວແມ່ນເອົາທີດີແຮງໂກ້ນີ້ໄປກິນໂລດພີ່ນ້ອງ. ນີ້ເອົາໄປກິນ ກັບໜຶ່ງມີສາມເມັດ ເອົາໄປກິນເດີພີ່ນ້ອງເດີ ມັນຈະເຮັດໃຫ້ເຮົາບໍ່ເມົາ ດື່ມເທົ່າໃດກໍບໍ່ເມົາ ຢ້ານຂັບລົດບໍ່ຮອດບ້ານບໍ່ຮອດເຮືອນຫັ້ນນະ ເອົາທີດີແຮງໂກ້ນີ້ໄປກິນ ກັບໜຶ່ງມີສາມເມັດ ຕິດໂຕທ່ານໄວ້ ຊິກິນຫຼາຍປານໃດກໍບໍ່ເມົາ ບໍ່ເຈັບຫົວອີກ ຮັບຮອງຮອດບ້ານຮອດເຮືອນສະບາຍ ມີໂຕນີ້ຊ່ອຍໄດ້ເດີພີ່ນ້ອງເດີ.